ສະຫວັດດີຄັບ ມາຊົມຕຳລາວຂອງເຮົາເໝືອນເດີມເນາະຄັບເນາະ. ມາເບິ່ງຜົນງານຂອງວັນທີ 7 ເນາະຄັບເນາະ. ນີ້ ວັນທີ 7 ໄມ ເບິ່ງສູດນ້ອຍປົກກະຕິເຮົາເນາະ ສູດລາວເຮົາເນາະຄັບເນາະ. ລາວເຮົາ 76 70 ມີເນາະ 57 ມີ 53 ນີ້ເນາະຄັບ. ສູດໃຫຍ່ເຮົາເຂົ້າ 53 ຊຸດນ້ອຍພາດໄປແຕ້ມໜຶ່ງເນາະຄັບເນາະ ຊຸດນ້ອຍ. ມາຕາມຕໍ່ຂອງວັນທີ 9 ເນາະ ລາວ ທີ 9 ເດືອນທີ 1 69 ເນາະຄັບເນາະ. ສູດເກົ່າເຮົາເນາະຄັບ ໄດ້ 3 4 5 8 9 0 1 ໄດ້ຕົວເດີມເນາະຄັບເນາະ. ໄດ້ຕົວເດີມ ໄດ້ຕົວເດີມນີ້ຫວ່າ. ຫຼັກ 10 ເຮົາຊິຊົນຕົວໃດ? ຊົນຫຼັກ 10 ເຮົາເນາະຄັບເນາະ. ຫຼັກ 10 ເບິ່ງ ມັນຊິຊົນຕົວໃດແດ່? ຊົນ 8 ຊົນ 9 ຊົນ 1. ໂອ້ຍ ຊົນຫຼາຍໂຕເນາະຄັບເນາະ. ເອົາຫຼັກໜ່ວຍກ່ອນ ໜ່ວຍເຮົາກໍຊິ 2 3 1 ບວກ 1 ເນາະ 3 6 18 2 7 14 ໄດ້ 2 8 ບວກ 4 ເອົາແຕ່ເລກທ້າຍມາ 8 ບວກ 4 ໄດ້ 2 2 ບວກ 5 ໄດ້ 7 7 ບວກ 1 ໄດ້ 8. ໂອ້ ກໍຊິໄດ້ຄືເກົ່າ 8 ບວກ 2 ໄດ້ 0 1 2 3 4 5 ໄດ້ 6. ງານເຂົ້າແລ້ວ 2 3 6 18 3 6 18 ໄດ້ 8 2 7 14 ໄດ້ 4 ໄດ້ 2 ບວກ 5 ໄດ້ 7 7 ບວກ 1 ໄດ້ 8. ມາ ຫຼັກ 10 ເຮົາຊິຊົນຢູ່ 8 9 0 ຫຼັກ 10 ມາຊົນຢູ່ນີ້ເນາະ. ເອົາສອງສູດມາຊົນເນາະ 0 8 9 0 1 8 9 0 1 1 3 5 1 3 5 ເນາະ. 8 9 0 1 3 5 ໄດ້ແຄ່ນີ້ເນາະຄັບເນາະ. ເລກວິ່ງຂອງເຮົາເນາະຄັບເນາະ ວິ່ງເຮົາຊິຈະຊົນ 9 0 ຂ້າງລ່າງຊິຊົນ 2 0 6 ມາ ເຮົາຊິຈັບຄູ່ເອົາໃກ້ໆເໝືອນເດີມເນາະຄັບເນາະ. ຖ້າ 0 ກໍ ຖ້າ 0 ມັນກໍຈະມາຢູ່ເນາະ 08 00 01 ເນາະຄັບເນາະ. 02 03 04 05 06 ຖ້າ 98 98 98 90 91 92 93 94 95 95. 96 96 ຖ້າ 0 ຖ້າ 2 23 24 25 28 ນະຄັບ 28 29 ມີແລ້ວເນາະ 20 ກໍມີແລ້ວ ຂາດອີກຕົວໜຶ່ງຄື 21 ນະຄັບ 21 ຖ້າ 0 00 01 ມີບໍ່ເນາະ 08 ແລ້ວກໍ 09 08 ມີແລ້ວ 01 02 03 04 05 06 ມີເບິດເນາະ. ຖ້າເລກຫົກເຮົາບັດນີ້ເນາະຄັບເນາະ ຕິດສີ່ ຖ້າສີ່ 40 ມີແລ້ວເນາະຄັບເນາະ 43 45 46 40 ອາດຈະມີໄດ້ 41 ເນາະຄັບເນາະ 45 41 46 43 42 ມີແລ້ວເນາະ 48 ກໍມີແລ້ວມັ້ງ 48 ໄມ່ມີ 48 ນະຄັບ 48 41 43 42 45 46 40 43 45 46 48 41 ມີຄົບເນາະຄັບເນາະ. ເອົາສູດດຽວນີ້ ແລ້ວສູດຕັດບໍ່ຕ້ອງກໍໄດ້ເນາະຄັບເນາະ. ດຽວເຮົາມາໃສ່ແຕ້ມເນາະຄັບເນາະ ແຕ້ມ 8 ແຕ້ມ 0 ແຕ້ມ 1 ເນາະຄັບ ແຕ້ມ 2 ແຕ້ມ 3 ແຕ້ມ 4 ແຕ້ມ 4 ແຕ້ມ 7 ແຕ້ມ 9 ແຕ້ມ 0 ແຕ້ມ 1 ແຕ້ມສອງ ແຕ້ມສາມ ແຕ້ມສີ່ເນາະຄັບເນາະ 96 ແຕ້ມເຈັດເນາະຄັບເນາະ ແຕ້ມສູນ ແຕ້ມສາມ ແຕ້ມເຈັດ ແຕ້ມສອງ ແຕ້ມເກົ້າ ແຕ້ມ 10 ນີ້ເນາະຄັບເນາະ ເອົາຕາມແຕ້ມ. ຖ້າວ່າເອົາຫຼັກ 10 ສາມສູດຊົນກັນເນາະຄັບເນາະ ດຽວຊິຈັດຫຼັກ 10 ສາມສູດຊົນກັນໃຫ້ເນາະຄັບ ມັກນ້ອຍໆ ສອງສູດມັນຊົນ 890135 ຕົວນັ້ນມັນຊົນໃສ່ລະບາດ ດຽວຫາສາມສູດກ່ອນ. ສາມ ສີ່ ຫ້າ ຫົກ ເຈັດ ແປດ ເລກຫຼັກ 10 ຊິຊົນຕົວໃດເນາະຄັບເນາະ 358 ເນາະ ຫຼັກ 10 ຫຼັກໜ່ວຍ 01 901234 ໜ່ວຍຂອງເຮົາຊິຊົນ 80 12346 ຫຼັກໜ່ວຍ 01234 ບໍ່ມີແຕ່ເກົ້າ ມາ ສູດ ເນັ້ນໆ ເນັ້ນໆ ນີ້ກໍມີແຕ່ 402 ແຕ່ເຮົາຕັດເນາະ ກໍຕັດບໍ່ໄດ້ອີກ ລອງເບິ່ງສາມໂຕເນາະ ຕັດອອກມາກໍ 30 50 80 23 25 28 43 45 48 ຕັດແຕ້ມເນາະຄັບເນາະ ຕັດແຕ້ມເບິ່ງ ຫົກໂຕ ເກົ້າໂຕເນາະ ຕັດແຕ້ມກໍມີ 25 ເນາະ 28 ໄດ້ເຮົາສອງເນາະ ແຕ້ມແປດ ແຕ້ມສາມເນາະ ເຈັດ ເກົ້າ ນີ້ເນາະຄັບ. ເນາະຄັບ ສູດໃຫຍ່ເຮົາກໍຢູ່ນີ້ເນາະຄັບເນາະ ສູດໃຫຍ່ເຮົາເຕັມໄປດ້ວຍອັນນີ້ເນາະຄັບເນາະ ສູດມີເຂົ້າມີຫຼຸດເນາະຄັບເນາະ ຟັງຄຳເຕືອນ ສູດມີເຂົ້າມີຫຼຸດ. ເປັນແຄ່ພຽງແນວທາງເນາະ, ສ້າງຄລິບມາເພື່ອຄວາມບັນເທີງ, ບໍ່ໄດ້ສະໜັບສະໜູນໃຫ້ຫຼິ້ນການພະນັນ. ຖ້າຜິດພາດຂໍໂທດຂໍອະໄພເນາະຄັບເນາະ. ງວດທີ່ແລ້ວກໍເຂົ້າຢູ່ເດ້ຄັບ 53 ແມ່ນບໍ່ຄັບ? ເຂົ້າສູ່ງວດຢູ່ເນາະຄັບເນາະ, ເປັນ 10 ກວ່າງວດແລ້ວເນາະຄັບເນາະ, ຊຸດໃຫຍ່ເນາະຄັບ. ນີ້ເນາະຄັບ. ຖ້າຜິດພາດຂໍໂທດຂໍອະໄພເນາະຄັບເນາະ.